कड़े जीवो एटिका सो एटिका सो एटिका सो कर जय जगन्नाथ मु सुभश्री आपण मन को स्वागत करछ मोर यूट्यूब चैनल को जेटा की श्री ब्लॉग्स को तो आशा करछ आपण माने समस्त भल रहथिबे आमे भी सब भल रहछु तो एबे टाइम 9टा हलानी तो एबे आमे बाहर जो टिके बाहर को जेबु तो जेटा की स्कूल जो जो स्कूल बुझे पय जेबु जे केठी माने एडमिशन करिमा तो दे तीनटा स्कूल बुझिबा तो पाखा पाखी जेठी सुविधा हबो हमको तो एबे बाहर छ तो जाऊ छी तो आसला परे जदि मु रेकॉर्डिंग किछ कर पाले तो करबे नने नै आ आसला परे मु कथा हो छी ना तमे निजे जूता पिंधि छ सोरस आ जीरा को भिजे तापर प्याज रसुण तेल कुछ नहींचे आलु सीजन छुए तो ये ग्राइंडिंग बन सब सागर तो मजा भी हो तो ये मुझे अल्प टे अदा मछ को सब मैं तरकारी करी तो अदा मछ भजा करी अदा मछ झोल तरकारी करी चलो देखिए जीरा प्याज देखिए अल्प टे छिंचा मसला देखिए टे भजा कर भाजी नौ रोसे सरीगला तो रोसे जितक भी करनी तो बहुत गरम भी हो तो फटाफट जिते शीघ्र रोसे करेंगे रोसे सारी तो जो छुई आलु मूल तो रास्तार गला देख ली कि कंटिया मछ जो छोट छोट ये छोट छोट तो सीटा मन है तो आसला नहींक आसले भी भजा करूल कर मानने खाए बन तो सालाड टे काट भाई तो आम जा आज बहुत व्यस्त मानने बहुत लेट हो गला मतलब जो छुआर स्कूल एडमिशन करने तो आज किसी जन कहे कि ये छोट मैंने मुझे तो भावे बहुत छोट अच्छे एवं तथा एडमिशन करें तो समस्त करपर भी मुझे कहली जिते कह एजटा तार ठीक अच्छे तो से कहले कि
ଯେଉଁ ନାହିଁ ଆହୁରି ବହୁତ ଜଲ୍ଦି ଛୁଆମାନଙ୍କୁ ଆଣୁଛନ୍ତି, ତ ଛୁଆମାନେ ଛୁଆଙ୍କ ସହିତ ମିଶିବା, ତ ମୋ ମତରେ ବି ଯେ ଠିକ୍ ବି ପ୍ଲେ ସ୍କୁଲ୍ରେ ଛାଡ଼ିବା ଭଲ, ତ ନ ଛାଡ଼ିବା ବି ଭଲ, କିନ୍ତୁ ସମସ୍ତେ ଯେହେତୁ ଆଜିକାଲି ଛାଡ଼ିଲେଣି, ସମସ୍ତଙ୍କର ଗୋଟେ କଥା କହିତେ ଗଲେ କି ସମସ୍ତଙ୍କ ପ୍ରାୟ ହେଇଗଲାଣି ଏବେ ଯେ ହଁ ଛୁଆ ତାଙ୍କ ଛୁଆ ପଢ଼ୁଛି, ମୋ ଛୁଆ ପଢ଼ିପାରିବନି କି କରିବନି, ତ ଆମର ଚିନ୍ତାଧାରା ସେଭଳିଆ, ତ ସେଥିପାଇଁ କି ମୁଁ ଯାଇଥିଲି, ତ ଆମ ଘରେ ବି ରାଜି ନା, କିନ୍ତୁ ଟିକେ ଚାହୁଁଛନ୍ତି ପାଖରେ ହେବା ପାଇଁ, ତ ପାଖ ହେଲା ବେଳକୁ ତ ପାଖରେ ବୁଝେ ନାହିଁ, ତ ସମସ୍ତେ ପାଖରେ ପଢ଼ୁଛନ୍ତି, ତ ସେଥିପାଇଁ ମୁଁ ତା'ପରେ ଏଠି କିଏ ପଢ଼ିଛନ୍ତି ବି ଆମେ ଜାଣିନି, ଏବେ ଥର ଜଷ୍ଟ କିଏ ଫ୍ରେଶ୍ ପିଲା ବାହାରିକି ଆସିଥିବ ଧର ଜାଣିବା ଯେ ହଁ ସେଠି ପଢ଼ା ହେଉଛି, ଘର ହେଉଛି, କିନ୍ତୁ ସେଠି ଯେହେତୁ ଯେ ସ୍କୁଲରେ ଆମେ ପସନ୍ଦ ହେଇଛି ଯେ ଆମେ ସେଠି ପଢ଼େଇବା ବୋଲିକି ଭାବିଛେ, ତ ସେ ଜାଗାଟାର ଏବେ ଗୋଟେ ରିସେଣ୍ଟ ଗୋଟେ ପିଲା ବାହାରିକି ଆସିଛି, ତ ସେ ଏବେ କନଭେଣ୍ଟରେ ଆଡ଼ମିସନ୍ ହେଇଛି, ତ ମୁଁ ଭାବୁଛି ତ ସେଠି ପଢ଼େଇଲେ ଭଲ ହେବ, ସେ ବି କହୁଛନ୍ତି ଯେ ହଁ ସେଠି ଭଲ ପଢ଼ା ହେଉଛି, ତ ଛୁଆର କେୟାର ନେଉଛନ୍ତି, ପାଠ ପଢ଼ା ହେଉ କି ନ କିନ୍ତୁ ଛୁଆର କେୟାର ନେଉଛନ୍ତି, ସେ 2 ଘଣ୍ଟା ହିଁ ଯେଉଁ ନେଉଛନ୍ତି, ତ ସେଇଟା ଭଲ ଲାଗିଲା। ଆଉ ତ ଆଉ ଯେ 3 ସ୍କୁଲ ଯାଇଥିଲେ ଆମେ, ସେ ସ୍କୁଲ ଗୁଡ଼ାକ ରହୁଛୁ ଘଣ୍ଟେ ହାଏଷ୍ଟ ଘଣ୍ଟେ 45 ମିନିଟ୍, ଆଉ 2 ଘଣ୍ଟା ବି ପୁରା ନୁହେଁ, ତ ଏଠି କିନ୍ତୁ କମ୍ପଲସରି ପୁରା 2 ଘଣ୍ଟା ପୁରା ନେଉଛନ୍ତି ଟାଇମ୍, ଛୁଆଙ୍କୁ ରଖୁଛନ୍ତି। ଆଉ ତ ଭଲ ଲାଗିଲା ସେଠି ସମସ୍ତେ ଯେଉଁ ମିଶିଲେ, ମାନେ ମିକ୍ସିଂ ଜିନିଷଟା ସେଠି ଭଲ ଲାଗିଲା। ଦେଖିବା କେଇଠି ଆଡ଼ମିସନ୍ କରୁଛି, ଘର ଯେଇଠି କହିବେ ତ ସେଇଠି ଆଡ଼ମିସନ୍ କରିବା, ତା ବେଶୀ କିଛି କହିବିନି। ଆଉ ଆଜି ପାଇଁ ରହିଲି, ପୁଣି ଦେଖାବା ଆଉ ଗୋଟେ ବ୍ଲଗ୍ରେ, ରହିଲି, ନମସ୍କାର, ଜୟ ଜଗନ୍ନାଥ।